ပြည်သားရို့ အားလုံး ဂါရဝပါ။ အေန့ၣ် ရခိုင်သက္ကရာဇ် 1385 ခုနှစ် တန်ဆောင်မုန်း လပြည့်ကျော် 3 ရက်၊ ခရစ်နှစ် 2023 ခုနှစ် နိုဝင်ဘာလ 30 ရက် ကြာသပတေးနေ့ Arakan Business Media ၏ ညစာဘက် သတင်းအစီအစဉ်ကို အကျွမ်းရှောင်းထူယုံနှင့်အတူ ကျွန်တော် ဒညဦးရို့က ပြောပြပီလာဖို့စွာ ဖြစ်ပါရေ။ ဟုတ်ပါရေ။ ကို ညဦး၊ ကျွမ်းပါသူရဝိနေ ပြည်တွင်းသတင်းနီကတော့ခါ စစ်ကောင်စီ လက်နက်ကြီး လက်နက်ချေတိ လီကောကရန်သန် ပစ်ခတ်တိုက်ခိုက်စွာတိနဲ့ တရုတ် တိုက်လေယာဉ်တိနဲ့ ပစ်ခတ်တိုက်ခိုက်ကေ လီကောရန်က ဂိုဒေါင် ကာကွယ်နေဖို့အတွက် သတိထားသောက်မိကေ လိုက်နာဆောင်ရွက်ဖို့ အချက်တိကို AA က ထုတ်ပြန်လိုက်ပါရေ။ မောင်းပြားမှာ စစ်ကောင်စီတပ်က လက်နက်ကြီးနဲ့ ပစ်လို့ အချေတစ်ယောက်အပါအဝင် အရပ်သားပြည်သူ လေးယောက် ဒဏ်ရာရလာလို့ သိရှိရပါရေ။ ယင်းပြီးပါ ပညာရေးဝန်ထမ်း တစ်ယောက်ကို စစ်ကောင်စီက ဖမ်းဆီးဆိုရေ သတင်းတိပါ။ အကိုပါသူရဝိနေ ပြည်ပသတင်းတိကိုလည်း တစ်ချက်လောက် ပြောပြပေးစေချင်ပါရေ။ ဟုတ်ပါတယ် မရှောင်းတင်ညို။ ကျွန်တော့်ဘက်ကို ရောက်ရှိနေရေ သတင်းတိကတော့ခါ ပန်ဆိုင်းမြို့ကို MNDAA က အုပ်ချုပ်မှုယန္တရား ပြန်လည်ထူထောင်ဆိုရေသတင်း၊ လွိုင်ကော်တက္ကသိုလ်က ဝန်ထမ်းတိကို ကရင်နီပြည်က အပြီးသတ် ပညာတော်သင် ပီးကြောင်း ICE ကြေညာဆိုရေသတင်းနဲ့ တရုတ်နိုင်ငံအတွင်း တုပ်ကွေးရောဂါ ဖြစ်ပွားမှုကို ထိထိရောက်ရောက် ထိန်းချုပ်နိုင်ကြောင်း အာဏာပိုင်တိ ပြောဆိုလိုက်ရေ သတင်းတိ ဖြစ်ပါရေ။ အကို အရင်ဆုံးအနေနဲ့ မရှောင်းတင်ညိုဘက်ကို ရောက်ရှိနေရေ သတင်းတိကို ပြောပြပီစေချင်ပါရေ။ ကောင်းပါရေ ကို ညဦး။ စစ်ကောင်စီ လက်နက်ကြီး လက်နက်ချေတိ လီကောကရန်သန် ပစ်ခတ်တိုက်ခိုက်စွာတိနဲ့ တရုတ် တိုက်လေယာဉ်တိနဲ့ ပစ်ခတ်တိုက်ခိုက်ကေ လီကောရန်က ဂိုဒေါင် ကာကွယ်နေဖို့အတွက် သတိထားသောက်မိကေ လိုက်နာဆောင်ရွက်ဖို့ အချက်တိကို AA ထုတ်ပြန်လိုက်ရေ သတင်းကို အရင်ဆုံးအနေနဲ့ ပြောပြချင်ပါရေ။ စစ်ကောင်စီ လက်နက်ကြီး လက်နက်ချေတိ လီကောကရန်သန် ပစ်ခတ်တိုက်ခိုက်စွာတိနဲ့ တရုတ် တိုက်လေယာဉ်တိနဲ့ ပစ်ခတ်တိုက်ခိုက်ကေ လီကောရန်က ဂိုဒေါင် ကာကွယ်နေဖို့အတွက် သတိထားသောက်မိကေ လိုက်နာဆောင်ရွက်ဖို့ အချက်တိကို ရခိုင့်တပ်တော် AA က ဒီနေ့ နိုဝင်ဘာလ 30 ရက်နေ့မှာ ထုတ်ပြန်လိုက်ပါရေ။ ထုတ်ပြန်ချက်အတွင်းမှာ စစ်ကောင်စီ လက်နက်ကြီး လက်နက်ချေတိ လီကောကရန်သန် ပစ်ခတ်တိုက်ခိုက်စွာတိနဲ့ တရုတ် တိုက်လေယာဉ်တိနဲ့ ပစ်ခတ်တိုက်ခိုက်တေ လီကောရန်ကို ဂိုဒေါင် ကာကွယ်နေဖို့အတွက် သတိထားသောက်မိကေ လိုက်နာဆောင်ရွက်ဖို့ အချက် 21 ချက် ပါဝင်ပြီးကေ ယိုအချက်တိကတော့ခါ နံပါတ် 1 အချက်၊ စစ်ကောင်စီစွာ လက်နက်ကြီး၊ လီကော၊ ရေကော၊ တရုတ်တိနဲ့ အချိန်မရွေး ပစ်ခတ်တိုက်ခိုက်နေဆိုရေ အသိနဲ့ နေထိုင်ပနာ်၊ ဇာနေရာတိမှာ တိုက်ပွဲဖြစ်နေလေဆိုရေ ခိုင်လုံရေ သတင်းရင်းမြစ်တိနဲ့ လေယာဉ်၊ ဂျက်တိုက်လေယာဉ်၊ ဟတ်စကီ ရို့ ပျံသန်းမှုတိကို နားစွင့်ပြီးကေ ဉာဏ်ပညာ သတိနဲ့ လှလာလှုပ်ရှားကတ်ဖို့။ နံပါတ် 2 အချက်၊ မိသားစုဝင်တိထဲက လူမှုကွန်ရက်၊ အင်တာနက် သုံးစွဲတတ်သူ တစ်ဦးဦးစွာ ခိုင်လုံရေ သတင်းရင်းမြစ်ကနေ တဆင့် တိုက်ပွဲသတင်း၊ စစ်ရေးဆိုင်ရာသတင်း၊ လီကောရန် သတင်းတိကို အချိန်နဲ့ တပြေးညီ သိရှိ လေ့လာထားပြီးကေ မိမိရို့၏ အနီးစပ်ဆုံးနေရာတိမှာ တိုက်ပွဲတိ ဖြစ်လာပါက မိသားစုဝင်တိနဲ့ ဘေးပတ်ဝန်းကျင်ကို အရင်ဆုံး ချက်ချင်း အသိပေးဖို့နဲ့ အဆင်သင့် ပြင်ထားရေ ဗုံးခိုကျင်း သို့မဟုတ် ဗုံးဒဏ်ခံနေ နေရာတိ တွင်းသို့ ဝင်ရောက်ထားကတ်ဖို့။ နံပါတ် 3 အချက်၊ အင်တာနက် လိုင်းမရရေ နေရာတိမှာ အာရက္ခပြည်သူ့အစိုးရက တာဝန်ပီးထားရေ အုပ်ချုပ်ရေးမှူး၊ ရပ်ရွာတာဝန်ခံတိ ဖုန်းနံပါတ်တိကို ရယူထားပြီးကေ တိုက်ပွဲသတင်းကို မေးမြန်းစုံစမ်းရေ အလေ့အထရှိဖို့။ နံပါတ် 4 အချက်၊ မြစ်ချောင်း ကမ်းပါးနားက မြို့ကျေးရွာတိအနေနဲ့ စစ်ကောင်စီ စစ်သင်္ဘော၊ စစ်သင်္ဘောရိရဲ့ လမ်းကြောင်းကနေ တက်လာရေ သင်္ဘောတိကို နားစွင့်ထားပြီးကေ ယင်းသင်္ဘောထက်က လက်နက်ကြီးတိနဲ့ အချိန်မရွေး ရမ်းသမ်း ပစ်ခတ်တိုက်ခိုက်နေဆိုရေ အသိသတိနဲ့ နေထိုင်ကတ်ဖို့။ နံပါတ် 5 အချက်၊ အာရက္ခပြည်သူလူထု နေထိုင်ရာ မြို့ရွာတိနားသို့ စစ်ကောင်စီတပ်ဖွဲ့ဝင်တိ လာရောက်စခန်းချ တပ်စွဲကေ လက်နက်ကြီး လက်နက်ချေတိနဲ့ အချိန်မရွေး အရပ်မျက်နှာမရွေး ရမ်းသမ်း ပစ်ခတ်နိုင်ရေအတွက် သတိထား စောင့်ကြည့် နေထိုင်ကတ်ဖို့။ နံပါတ် 6 အချက်၊ လေယာဉ်၊ ဂျက်တိုက်လေယာဉ်၊ ဟတ်စကီ ရို့ကို မြင်နေကလျှင် ဒေယွန်တိကို သတိထား ကင်းမာရာ မြင်နေပြီးကေ ဒေခုနောက်ပိုင်းမှာ စစ်ကောင်စီစွာ ကင်းထောက် ဒေယွန်တိကို သာမက တိုက်ခိုက်ရေး ဒေယွန်တိကိုပါ အသုံးပြုလာရေအတွက် နေခေါင်နဲ့ ည အချိန်တိမှာ ဒေယွန်တိ ပျံသန်းလှလာနေမှုတိကို သတိထား စောင့်ကြည့်ပြီးကေ နုနုကက အိပ်စက်ကတ်ဖို့။ နံပါတ် 7 အချက်၊ မိမိရို့၏ အပါဟက်စဲမှာ တိုက်ပွဲဖြစ်ပွားရေ သတင်းနဲ့ လေယာဉ်ပျံသန်းမှုတိကို ကြားသိရပါက ဂိုဒေါင် ပြုလုပ်ထားရေ လုံခြုံရေးကျင်း၊ ဗုံးခိုကျင်း၊ မြေအောက်ခန်း၊ တူးမြောင်း၊ ကျည်၊ ဗုံးစရေ အလွယ်တကူ ဖောက်ထွက်နိုင်ရေ ကျည်ကာ မျက်ကွင်း နေရာတိသို့ ချက်ချင်း ဝင်ရောက်ဖို့။ ဆွိနေ ပျက်စီး ပြိုကျနေရေ ခိုင်ခံ့မှုမရှိရေ အဆောက်အအုံတွင်းသို့ ဝင်ရောက် ပုန်းခို အကာအကွယ်ယူစွာတိကို အထူးချုပ်ချယ်ကတ်ဖို့။ နံပါတ် 8 အချက်၊ မှန်ပြတင်းပေါက်စွာ လက်နက်ကြီးစ၊ ဗုံးစ ထိမှန်ကေ ကွဲလွင့်ပြီးကေ အသက်အန္တရာယ် ထိခိုက်နိုင်လို့ မှန်ပြတင်းပေါက်နားတိကို ပလတ်စတစ်၊ ကော့ကတ်တိနဲ့ သေချာကပ်ထားဖို့ သို့မဟုတ် သရက်တိကို အကာအကွယ်အဖြစ် ယူထားဖို့နဲ့ ပြတင်းပေါက်တိက အဝေးဆုံး နေရာတိမှာ အကာအကွယ် ယူကတ်ဖို့။ နံပါတ် 9 အချက်၊ အဝေးက လေယာဉ်သံကြားကေ အပြင်သို့ ထွက်ကီးစွာ ဘေးပတ်ဝန်းကျင်ကို စူးစမ်းစွာ၊ မိမိ ပုန်းနေနေရာက ခုတ်ပြုကီးစွာရို့ကို မပြုလုပ်ဘဲနဲ့ လုံခြုံရေနေရာတိမှာ နေထိုင်ကတ်ဖို့။ အချေသူငယ် သက်ကြီးရွယ်အိုနဲ့ ကိုယ်ဝန်ဆောင်တိမှာ နားကို ကွင်းစ သို့မဟုတ် ပိတ်စ တစ်ခုခုနဲ့ စွပ်ပိတ်ထားဖို့။ နံပါတ် 10 အချက်၊ လက်နက်ကြီး လက်နက်ငယ်တိ ပစ်ခတ်မှု၊ လီကော ပစ်ခတ်မှုတိနဲ့ ထိပ်တိုက်ကြုံတွေ့လာရရေ အချိန်မှာ အဆောက်အအုံ ပြင်ဘက်သို့ ရောက်နေပါက လုံခြုံနိုင်ဖို့လို့ ယူဆရရေ ကျီခွင် မျက်ကွင်း နေရာတိ၊ ရေမြုပ်တိမှာ ပိန်နေရာတိမှာ အကာအကွယ်ယူဖို့။ တလမ်း ပြင်မှာ ရောက်ရှိနေကေ မြေကြီးထဲမှာ ဝပ်နေဖို့နဲ့ ဝပ်တဲ့အခါမှာလည်း ရန်ဖက်ကို မြေကြီးနဲ့ အုပ်ထားရေ အနေအထားနဲ့ ဝပ်နေကတ်ဖို့။ နံပါတ် 11 အရန် လက်နက်ကြီး လက်နက်ငယ်တိ ပိုက်ခိုက်မှု လီကုတ်ပိုက်ခိုက်မှုတိနဲ့ ထိပ်တိုက်ခုန်လာရေအခါ ကျည်ဆံလာရာဖက်၏ ဆန့်ကျင်ဖက်သို့ ပြေးဖို့နဲ့ နီးစပ်ရာတော သို့မဟုတ် အပေါင်ကီတိ ကြထဲသို့ ဝင်ပုန်းဖို့။ နံပါတ် 12 အရန် အနီးနားမှာ ဇာသူအိမ် အဆောက်အအုံ မတွေ့ကေ ရဟိနေ မြေပြင်၏ အနိမ့်ဆုံးပိုင်းသို့ ရွေးချယ်နေရာယူဖို့။ နံပါတ် 13 အရန် ဗြိုက်ခန်း ရှော့ခန်းနားမှာ နေထိုင်သူတိအနေနဲ့ ဗုံးခိုကျင်းတိကို ကိုယ်တိုင်ပြုလုပ်ထားစွာ မရှိပါက ကြေကွက် မြေကွက်လို့ ယူဆရရေ ခိုင်ခံ့ရေ ကန်ထောင့်အကွက် ကန်ပါးတိကို ရွေးချယ်နေရာယူထားကတ်ဖို့။ နံပါတ် 14 အရန် လက်နက်ကြီးတိ ကျရောက်ပေါက်ကွဲကေ တုန်ခါမှုတိကြောင့် ဖြစ်ပေါ်လာရေ လှိုင်းတိကြောင့် အဆောက်အအုံတိ နေအိမ်တိ ဘုန်းကြီးကျောင်းတိစွာ ပြိုကျတတ်သည့်အတွက် အနီးနားရှိ လုံခိုကျင်း ဗုံးခိုကျင်း မြေအောက်ခန်း တူမြောင်း ရေစီးကောရိုးပိုင် နေရာတိမှာ လာရောက်ဗုံးခိုကတ်ဖို့။ ယွန်းနေရာတိ မရှိကေ အိမ်၏ အနိမ့်ဆုံးနေရာကို ဖြာပနာ ကျိုင်းပေါင်နဲ့ တသားတည်း ဖြစ်အောင် ဝင်နေပါ။ နံပါတ် 15 အရန် မီးလောင်လွယ်ပစ္စည်းတိ ဓာတ်ဆီ လောင်စာဆီတိကို လုံခြုံစွာ သိမ်းထားကတ်ဖို့နဲ့ ဗုံးခိုရေနေရာနဲ့ ယွန်းလောင်စာဆီတိကို သီးသန့်ထားရှိဖို့။ လက်နက်ကြီးကျည် တရုံတိ ကျရောက်ပေါက်ကွဲပြီးနောက်မှာ တခါတရံ မီးလောင်လွယ်တတ်လို့ သအိတ် ရေ ခွက်အိတ်ရို့ကို အဆင်သင့် ပြင်ဆင်ထားကတ်ဖို့။ နံပါတ် 16 အရန် အထူးသဖြင့် လျှပ်စစ်မီးနဲ့ ဂတ်စ်အိုးတိကို အသုံးပြုရေ မြို့ပြင်တိမှာ လျှပ်စစ်နဲ့ ဂတ်စ် အန္တရာယ်တိကို သတိပြုကတ်ဖို့။ နံပါတ် 17 အရန် သောက်သုံးရေ စားနပ်ရိက္ခာခလောက် အခြေခံဆေးဝါး လောင်စာဆီ အရေးပေါ် အချက်ပေးကိရိယာ ဖြစ်သည့် ပုလင်း လက်နှိပ်ဓာတ်မီး ဖုန်း ပါဝါဘန့် ဖရုံတံ မီးဆွတ် အရေးပေါ်ဆေးဝါး အကိုက်အခဲပစ္စည်း ဖျားနာပစ္စည်း ဂွမ်း ပတ်တီး အရက်ပျံ ဗီတာဒိတ်ရို့အပြင် အရေးကြီး စာရွက်စာတမ်းတိ တကိုယ်ရေ အဝတ်အစားရို့ကို မိမိရို့ တပါတည်း ပါနေဖို့ အဆင်သင့် ကိုယ်တိုင် ထုတ်ဖော်ထားကတ်ဖို့။ နံပါတ် 18 မိမိ၏ အနီးပတ်ဝန်းကျင်မှာ မပေါက်ကွဲသင့် စစ်လက်နက်ပစ္စည်းတိ သံသယရှိဖွယ်ပစ္စည်းတိ လက်နက်ကြီး အပိတ်စတိကို မစူးစမ်း မဆင်ခြင်ဘဲနဲ့ လက်ကင်စွာ နေရာရွှေ့ပြောင်းစွာတိ မပြုလုပ်ကတ်ဖို့။ မပေါက်ကွဲသင့် စစ်လက်နက်ပစ္စည်း အကွင်းအကျယ်တိ တွေ့ရှိပါက အာရက္ခပြည်သူ့အစိုးရက တာဝန်ပေးထားရေ အုပ်ချုပ်ရေးမှူး ရပ်ကွက်တာဝန်ခံတိပါးသို့ အခြေအနေ တည်ငြိမ်လာပြီးနောက်မှာ ဆက်သွယ်ကိုယ်ကတ်ကတ်ဖို့။ နံပါတ် 19 တောထူထပ်နေရာတိ စစ်ကောင်စီတပ်ဖွဲ့တိ တပ်စွဲထားရေ နေရာတိနဲ့ ရဲစခန်းအနီးနားတိမှာ ပေါက်ကွဲတတ်သည့် မှိုက်တိနဲ့ စစ်လက်နက်အကွင်းအကျယ်တိ ရှိနိုင်ရေအတွက် ယွန်းနေရာတိသို့ လာရောက်စွာတိကို အတတ်နိုင်ဆုံး ရှောင်ရှားကတ်ဖို့။ နံပါတ် 20 ထိခိုက်ဒဏ်ရာရလာ လူတိအတွက် အာရက္ခပြည်သူ့အစိုးရက တာဝန်ပေးထားရေ အုပ်ချုပ်ရေးမှူး ရပ်ကွက်တာဝန်ခံတိကို အချိန်နဲ့တပြေးညီ ဆက်သွယ်ကိုယ်ကတ်ဖို့ အသက်အန္တရာယ်ကို အရန်ဆုံး ကာကွယ်ဖို့။ နံပါတ် 21 စိတ်ပိုင်းဆိုင်ရာ မတည်ငြိမ်မှုနဲ့ စိုးရိမ်စိတ် လွန်ကဲစွာရို့ကို အတတ်နိုင်ဆုံး ရှောင်ရှားပြီးကေ ခက်ခဲရေ အခြေအနေကို ရင်ဆိုင်ကြုံတွေ့လာရရေအခါ လိုက်လျောညီထွေဖြစ်အောင် အတတ်နိုင်ဆုံး နေထိုင်ကတ်ဖို့။ အာရက္ခပြည်သူရို့အနေနဲ့ အသိသတိ ဉာဏ်ခွန်အား စုစည်းမှုတိနဲ့ ဒေကာလကို ညီညီညွတ်ညွတ် စည်းစည်းလုံးလုံး ရင်ဆိုင်ကျော်လွှားကတ်ဖို့ကိုလည်း ရခိုင်တပ်တော် AA က တိုက်တွန်းထားပါရေ။ ဆက်လက်ပြီးကေ မင်းပြားမှာ စစ်ကောင်စီတပ်က လက်နက်ကြီးနဲ့ ပစ်လို့ အရှင်တစ်ယောက်အပါအဝင် အရပ်သားပြည်သူ လေးယောက် ဒဏ်ရာရရေ သတင်ကိုလည်း ပြောပြချင်ပါရေ။ မင်းပြားမြို့နယ်မှာ နိုဝင်ဘာလ 29 ရက်နေ့ ညစာက စစ်ကောင်စီတပ် လက်နက်ကြီးနဲ့ ပစ်ခတ်ခံမှုကြောင့် အရှင်တစ်ယောက်အပါအဝင် အရပ်သားပြည်သူ လေးယောက် ဒဏ်ရာရလာလို့ သိရှိရပါရေ။ ဒဏ်ရာရလာလူတိကတော့ခါ မင်းပြားမြို့နယ် အိုးဘိုတော်ရွာက မောင်မောင်သိန်းစံ 1 နှစ်၊ မယုမွန်အေး 15 နှစ်၊ မခင်မြင့်သန်း 20 နှစ်နဲ့ ဒေါ်ရီအေး 37 နှစ်တို့ ဖြစ်ကတ်ပါရေ။ နိုဝင်ဘာလ 29 ရက်နေ့ ညစာ 7 နာရီခွဲလောက်က စပနာ မင်းပြားအခြေစိုက် စစ်ကောင်စီတပ် တပ်ခွဲ 9 ကနေ တိုက်ပွဲဖြစ်မှု တစ်စုံတစ်ရာ မရှိဘဲနဲ့ ရွာတိသို့ လက်နက်ကြီးတိနဲ့ ရေချိုက်ဟိ အဆက်မပြတ် ပစ်ခတ်ခပါရေ။ ယွန်းလက်နက်ကြီးကျည်တိထဲက ကျည်တစ်လုံးစွာ အိုးဘိုတော်ရွာထဲသို့ ကျရောက်ပေါက်ကွဲခပနာ ပခန်းမှာ အိပ်နေ မောင်မောင်သိန်းစံမှာ လက်နက်ကြီးစ ကျလို့ ဝမ်းပေါက်လို့ခရေပင် မယုမွန်အေး ဘယ်ဖက်ခြေထောက်၊ မခင်မြင့်သန်း ဂုံနဲ့ ဒေါ်ရီအေး ဘယ်ဖက်လက်ရို့မှာ ဒဏ်ရာရခကတ်တယ်လို့ ရွာသားတိက ပြောဆိုပါရေ။ မောင်မောင်သိန်းစံနဲ့ မခင်မြင့်သန်းရို့မှာ ဒဏ်ရာပြင်းထန်လို့ ယွန်းနေ့ချက်ချင်းမှာပါ မင်းပြားမြို့နယ် ပြိကျောရွာဟိ ဆေးခန်းသို့ အရေးပေါ် ပို့ဆောင်လိုက်ရပြီးကေ ယွန်းကနေတဆင့် ဒေနေ့မော်တော်ကား မြောက်ဦးဆေးရုံသို့ အရေးပေါ် ပို့ဆောင်လိုက်ကတ်ရလို့လည်း သိရှိရပါရေ။ ရခိုင်မှာ ရခိုင်တပ်တော် AA နဲ့ စစ်ကောင်စီတပ်တို့ တိုက်ပွဲဖြစ်ပြီးနောက်ပိုင်းမှာ စစ်ကောင်စီတပ်က အရပ်သားပြည်သူတိ နေထိုင်ရေရွာတိသို့ လက်နက်ကြီး လက်နက်ရှည်တိနဲ့ ရေချိုက်ဟိ ပစ်ခတ်တိုက်ခိုက်နေပါရေ။ နောက်ထပ်အနေနဲ့ ရန်ဗြဲမှာ ပညာရေးဝန်ထမ်းတစ်ယောက်ကို စစ်ကောင်စီ ဖမ်းဆီးလိုက်ရေ သတင်ကိုလည်း ပြောပြချင်ပါရေ။ ရန်ဗြဲမြို့နယ်မှာ နိုဝင်ဘာလ 29 ရက်နေ့ ညစာက မြို့နယ်ပညာရေးမှူးဝန်ထမ်းတစ်ယောက်ကို စစ်ကောင်စီတပ်ဖွဲ့ဝင်တိက အကြောင်းပြချက် တစ်စုံတစ်ရာ မရှိဘဲနဲ့ ဖမ်းခေါ်လာလို့ သိရပါရေ။ အဖမ်းခံရရေ ပညာရေးဝန်ထမ်းစွာ ရန်ဗြဲမြို့ အမှတ် 3 ရပ်ကွက် အင်းတော်ရပ်က ကိုအေးမောင်သူ 25 နှစ်ပါ။ နိုဝင်ဘာလ 29 ရက်နေ့ ညစာ 7 နာရီကျော်လောက်က ကိုအေးမောင်သူစွာ ဆိုင်ကယ်နဲ့ အိမ်ပြန်လာစဉ်မှာ အင်းတော်တန်တားအရောက်မှာ ကိုအေးမောင်သူကို စစ်ကောင်စီတပ်ဖွဲ့ဝင်တိက ဖမ်းခေါ်လာခစွာပါ။ နိုဝင်ဘာလ 29 ရက်နေ့ မိုးထီၣ်ပိုင်းကလည်း ရန်ဗြဲမြို့ ဆက်သွယ်ရေး စာတိုက်ဝန်ထမ်း ဦးထွန်းဦးခိုင်ကို စစ်ကောင်စီတပ်ဖွဲ့ဝင်တိက ဖမ်းဆီးလာလို့ သိရှိရပါရေ။ ဟုတ်ပါရေ မချောင်တင်ညို၊ အရင်ဆုံးတစ်ပုဒ်အနေနဲ့ ပန်ဆိုင်းမြို့ကို MNDAA က အုပ်ချုပ်မှုယန္တရား ပြန်လည်ထူထောင်ဆိုရေ သတင်းနဲ့ စပါမယ်။ ရှမ်းပြည်အထူးဒေသ 1 မုံးကိုးခရိုင် မိုင်းပေါဒေသ ပန်ဆိုင်းမြို့ကို နိုဝင်ဘာ 26 ရက်နေ့ မွန်းတည့်ပိုင်းက စလို့ အုပ်ချုပ်မှုယန္တရား ပြန်လည်ထူထောင်လိုက်ရာ ဖြစ်ကြောင်း ကိုးကန့်တပ်မတော် MNDAA ၏ မုံးကိုးခရိုင်က ကြေညာပါရေ။ နိုဝင်ဘာ 26 ရက်နေ့ မွန်းတည့်ပိုင်းက ပန်ဆိုင်းမြို့ အုပ်ချုပ်ရေးအဖွဲ့ ပြန်လည်ဖွဲ့စည်း ထူထောင်ရေး အစည်းအဝေးကို ကျင်းပခတ်ခဲ့ပြီးကေ အစည်းအဝေးသို့ မုံးကိုးခရိုင် ပါတီကော်မတီဥက္ကဋ္ဌ ဒုခရိုင်မှူး MNDAA နိုင်ငံရေးဌာနက ဒုဗိုလ်မှူးကြီးအဆင့် နိုင်ငံရေးမှူး မိုင်းပေါဒေသ ပါတီကော်မတီဥက္ကဋ္ဌ ဒုယာယီဒေသအုပ်ချုပ်ရေးမှူး ပန်ဆိုင်းမြို့ ဒုယာယီမြို့နယ်မှူးနှင့် ပန်ဆိုင်းမြို့ ရပ်ကွက်မှူး အသီးသီး တက်ရောက်ခတ်ခဲ့တယ်လို့ ဆိုပါရေ။ ယင်းအစည်းအဝေးမှာ ခရိုင်ပါတီကော်မတီဥက္ကဋ္ဌက ပန်ဆိုင်းမြို့ အုပ်ချုပ်ရေးအဖွဲ့ကို ပြန်လည်ဖွဲ့စည်း ထူထောင်လိုက်ကြောင်း ကြေညာခတ်ပြီးကေ ရာထူးခန့်အပ်မှုနှင့် တာဝန်ခွဲဝေမှုတိကို ညွှန်ကြားခတ်ကြောင်း သိရပါရေ။ ယင်းအပြင် မြို့နယ်အုပ်ချုပ်ရေးအဖွဲ့ လုပ်ငန်းစဉ်အဆင့်ဆင့်ကို ချမှတ်ပြီး အုပ်ချုပ်ရေးဆိုင်ရာ ကိစ္စရပ် ပြည်သူလူထု စည်းရုံးရေး လူမှုစည်းမျဉ်းစည်းကမ်းတိ ပြန်လည်ထူထောင်ရေး ပြည်သူတိ လုပ်ငန်းခွင်သို့ ပြန်လည်ဝင်ရောက်ရေး စာသင်ကျောင်းတိ ပြန်စတင်ရေး စရေ လုပ်ငန်းစဉ်တိကို ဆောင်ရွက်ဖို့အတွက် တာဝန်ရှိသူတိက ညွှန်ကြားမှုတိ လုပ်ခတ်ခဲ့ပါရေ။ 102 စစ်ဆင်ရေး ဖော်ဆောင်လာရေ တစ်လျှောက်မှာ ညီနောင်မဟာမိတ် သုံးဖွဲ့တို့ ပူးတွဲပြီးကေ ကိုးကန့် မုံးကိုး မုန်ပန် သန်လျင်နှင့် ကွတ်ခိုင် နေရာတိမှာ စစ်ဆင်ရေး လုပ်ဆောင်ခတ်ပနာ် နိုဝင်ဘာ 19 ရက်နေ့က ပန်ဆိုင်း နယ်စပ်ဂိတ်ကို တိုက်ခိုက်သိမ်းပိုက် နိုင်ခတ်ပြီးနောက် ပန်ဆိုင်းမြို့ကို ပြန်လည်ထူထောင်နိုင်ရာလို့ ကြေညာလိုက်စွာ ဖြစ်ပါရေ။ ယင်းအပြင် ပန်ဆိုင်း နယ်စပ်ဂိတ်ရေ MNDAA က သိမ်းပိုက်ခတ်ရေ တတိယမြောက် မြန်မာ-တရုတ် နယ်စပ်ဂိတ် ဖြစ်ကြောင်းလည်း သိရှိရပါရေ။ ဆက်လက်ပြီးကေ လွိုင်ကော်တက္ကသိုလ်က ဝန်ထမ်းတိကို ကရင်နီပြည်က အပြီးသတ် နယ်နှင်ဒဏ် ပီးကြောင်း ICE ကြေညာလိုက်တေ သတင်းပါ။ လွိုင်ကော်တက္ကသိုလ်က ကယ်တင်ခေါ်ထုတ်လာရေ Non-CDM ဝန်ထမ်းတိနှင့် မိသားစုဝင်တိကို ကရင်နီပြည်က အပြီးသတ် နယ်နှင်ဒဏ် ပီးလိုက်ကြောင်း ကရင်နီပြည် ကြားကာလ အုပ်ချုပ်ရေးကောင်စီ ICE က ကြေညာချက် ထုတ်ပြန်ပါရေ။ ယင်း လွိုင်ကော်တက္ကသိုလ်က ဝန်ထမ်းတိကို Non-CDM ဆိုင်ရာ အထူးစုံစမ်းစစ်ဆေးရေးအဖွဲ့ ဖွဲ့စည်းပနာ် စုံစမ်းစစ်ဆေးမှုတိ စိစစ် ဆောင်ရွက်ခတ်ကြောင်း ဖော်ပြထားပါရေ။ ယင်း စစ်ဆေးမှုတိ ပြီးနောက် စစ်ကောင်စီနှင့် ဆက်နွယ်မှု မရှိရေ ဝန်ထမ်းတိနှင့် မိသားစုဝင်တိ အပါအဝင် လူပေါင်း 193 ယောက်ကို စစ်ကောင်စီ၏ ယန္တရားတိမှာ ပါဝင်ခြင်း မလုပ်ဖို့ ကျောင်းရုံးတိနှင့်လည်း အဆက်အသွယ် မလုပ်ဖို့နှင့် ပြည်သူလူထုနှင့် တစ်သားတည်း ရပ်တည်ဖို့ စရေ အချက်တိ ပါရေ ကတိခံဝန် ချက်ကို လက်မှတ်ထိုးစေပနာ် ကရင်နီပြည်က အပြီးသတ် နယ်နှင်ဒဏ် ပီးလိုက်စွာလို့ ဆိုပါရေ။ ယကလည်း စစ်ကောင်စီနှင့် ပူးပေါင်းဆောင်ရွက်စွာမှာ အဓိကတာဝန်ရှိရေ လွိုင်ကော်တက္ကသိုလ် ပါမောက္ခချုပ် ဒုတိယတက္ကသိုလ် ပါမောက္ခချုပ် အပါအဝင် ဝန်ထမ်း ငါးယောက်နှင့် မိသားစုဝင်တိကို ကရင်နီပြည် ရဲဌာနက တရားလိုအဖြစ် အမှုဖွင့် တရားစွဲဆိုပနာ် အရေးယူထားဖို့လို့ ဖော်ပြထားပါရေ။ ယင်းအပြင် စစ်ကောင်စီနှင့် တိုက်ရိုက် ဆက်နွယ် ပတ်သက်နေရေ တပ်မိသားစုဝင် သုံးယောက်ကိုလည်း စစ်ဘက်ဆိုင်ရာ အက်ဥပဒေနှင့် အညီ စုံစမ်းစစ်ဆေးရေး ကိစ္စရပ်တိ ဆက်လက် ဆောင်ရွက်ဖို့အတွက် သက်ဆိုင်ရာ စစ်ခုံရုံးသို့ လွှဲပြောင်းပနာ် အရေးယူဖို့လို့ သိရှိရပါရေ။ အခုတစ်ခါမှာတော့ တရုတ်နိုင်ငံအတွက် တုပ်ကွေးရောဂါ ဖြစ်ပွားမှုကို ထိထိရောက်ရောက် ထိန်းချုပ်နိုင်ကြောင်း အာဏာပိုင်တိ ပြောဆိုလိုက်တေ သတင်းကိုလည်း ပြောပြပီးပါမယ်။ တရုတ်နိုင်ငံမှာ ဖြစ်ပွားနေရေ အသက်ရှူလမ်းကြောင်းဆိုင်ရာ ရောဂါတိကို တရုတ်အာဏာပိုင်တိက ထိထိရောက်ရောက် ထိန်းချုပ်ထားနိုင်ရာ ဖြစ်ကြောင်း တရုတ်နိုင်ငံခြားရေးဝန်ကြီးဌာနက နိုဝင်ဘာ 29 ရက်နေ့မှာ ထုတ်ပြန် ပြောကြားပါရေ။ ကုန်ခမ်းရေ ရက်ပိုင်းတိက တရုတ်နိုင်ငံ၏ တချို့နေရာတိမှာ အချေသငယ်တိကြား အစုလိုက် တုပ်ကွေး ဖြစ်ပွားမှုတိ တွေ့ရှိခတ်ရပြီးကေ ဒေချင့်ကြောင့် နိုင်ငံထဲမှာ ဖြစ်လေ့ဖြစ်ထရှိရေ ကျန်းမာရေး ပြဿနာတစ်ခု ဖြစ်တယ်လို့ တရုတ်နိုင်ငံခြားရေး ဝန်ကြီး ဝမ်ယီ က ပြောကြားပါရေ။ ယင်းအပြင် နိုင်ငံတကာ အသိုင်းအဝိုင်းနှင့် တရုတ်နိုင်ငံ၏ ဆက်ဆံရေးကို ဇာအချက်တိကြောင့်လည်း ထိခိုက်ခံဖို့ မဟုတ်ကြောင်း ကမ္ဘာတစ်ဝန်းက ခရီးသည်တိ လာလည်စွာကို ကြိုဆိုနေကြောင်းလည်း နိုင်ငံခြားရေး ဝန်ကြီး ဝမ်ယီ က ပြောဆိုခတ်ပါသေးရေ။ ကုန်ခမ်းရေ အပတ်က စလို့ တရုတ်နိုင်ငံမှာ အသက်ရှူလမ်းကြောင်းဆိုင်ရာ ရောဂါတိ တိုးလာစွာနှင့် အချေသငယ်တိမှာ နမိုးနီးယား အစုလိုက် အပြုံလိုက် ဖြစ်ပွားမှုတိ ရှိခတ်ပြီးကေ ယင်းကိစ္စနှင့် ပတ်သက်လို့ ကမ္ဘာ့ကျန်းမာရေးအဖွဲ့ WHO က ကျန်းမာရေး အစီရင်ခံစာ အချက်အလက်တိကို တောင်းဆိုခတ်ပါရေ။ ယင်း ရောဂါ ဖြစ်ပွားလူတိမှာ ဖျားနာစွာ ပင်ပန်းနွမ်းနယ်ခြင်းနှင့် ချောင်းဆိုးစွာ စရေ လက္ခဏာတိ တွေ့ရတယ်လို့ သိရပါရေ။ ရောဂါ ကူးစက်မှု မြင့်တက်လာရေ အတွက်ကြောင့် ပေကျင်း တီယန်ကျင်းနှင့် လျာဝ်နင်း ရို့ပိုင် မြို့ကြီးတိမှာ အချေတိစွာ အောက်ဆီဂျင် မျက်နှာဖုံးတိ တပ်ဆင်ပနာ် အချေ ဆေးရုံတိမှာ စီးခန်းပြဖို့ တန်းစီ စောင့်ဆိုင်းနေကြရကြောင်းလည်း သိရှိရပါရေ။ ယကလည်း တရုတ်နိုင်ငံမှာ လက်ရှိ ဖြစ်ပွားနေရေ ရောဂါစွာ ကိုဗစ် ကပ်ရောဂါ လက္ခဏာ မဟုတ်လို့ ကမ္ဘာ့ကျန်းမာရေးအဖွဲ့ WHO တာဝန်ရှိလူတစ်ယောက်က နိုဝင်ဘာ 27 ရက်နေ့က ပြောကြားခတ်ပါရေ။ ကော့ပါအကိုညဦး အခုတစ်ခါမှာလည်း အားကစား သတင်းတစ်ပုဒ်ကို လှည့်ပီးကတ်ပါမယ်။ ရှမ်းပြည်လဲ့ စက္ခတ်တောင်ဆောင်သော ခြောက်နိုင်ကြမှာ အာဆင်နယ် တက်ရောက်လာရေ သတင်းကို ပြောပြချင်ပါတယ်။ အင်္ဂလန် ပရီးမီးယားလိဂ် ကလပ် အာဆင်နယ်သင်းစွာ 2010 ခုနှစ်ကနေ 2013 ခုနှစ်အတွက် 6 နှစ်အကြာမှာ ဥရောပ ချန်ပီယံလိဂ် ရှုံးထွက် ဆယ်ခေါက်သင်း အဆင့်သို့ တက်ရောက်နိုင်ခါလို့ သိရပါရေ။ ဒေခုရာသီ ချန်ပီယံလိဂ် ဝင်ခွင့်ရခါရေ အာဆင်နယ်စွာ နိုဝင်ဘာလ 30 ရက်နေ့ ဒေနေ့ မုထောက်က ယှဉ်ပြိုင်ခါရေ လန့်စ်အသင်းနဲ့ ချန်ပီယံလိဂ် အုပ်စုပွဲစဉ် ၅ မှာ 6 ဂိုးပြတ်နဲ့ အနိုင်ရခါရေအတွက် ရမှတ် 12 မှတ်နဲ့ နောက်တဆင့်သို့ တက်ရောက်လာစွာလေ့ ဖြစ်ပါရေ။ အာဆင်နယ်သင်းစွာ အနိုင်ဂိုးတိကို တိုက်စစ်မှူးတိ ဖြစ်ကေတီ ဟာဗတ်စ်၊ ဂျေဇု၊ ဆာကာ၊ မာတီနယ်လီနဲ့ ကွင်းလယ်လူ အိုဒီဂတ်၊ ဂျော်ဂျင်ဟိုရို့က တစ်ယောက်တစ်ဂိုးစီ သွင်းယူပီးခါကေပါရေ။ ချန်ပီယံလိဂ် အုပ်စု နောက်ဆုံးပွဲစဉ်ကိုတော့ခါ လာဖို့ ဒီဇင်ဘာလ 13၊ 14 ရက်နေ့ ယှဉ်ပြိုင်လာဖို့ ဖြစ်ပနာ် အာဆင်နယ်က PSV အသင်းနဲ့ ရင်ဆိုင်ကစားရဖို့ ဖြစ်ပါရေ။ ဟုတ်ပါရေ မချွန်ယို၊ ကျွန်တော် ပြပြချင်ရေ အားကစားသတင်းကတော့ခါ ချန်ပီယံလိဂ် ဆယ်ခေါက်သင်း အဆင့်အတွက် လေးနေရာစာ ကျန်ဟိဆိုရေ သတင်းပါ။ ဒေနေ့ နိုဝင်ဘာ 30 ရက်နေ့ မုထောက်က ယှဉ်ပြိုင်ကစားခါရေ ချန်ပီယံလိဂ် အုပ်စုပွဲစဉ် ၅ အပြီး ဆယ်ခေါက်သင်း အဆင့်သို့ 12 သင်း တက်ရောက်လာပြီးနောက် နောက်ထပ် လေးနေရာစာအတွက် လေးသင်းသာ ကျန်ဟိပြန် ဖြစ်ကြောင်း သိဟိရပါရေ။ နောက်ထပ် လေးနေရာစာအတွက် ဆက်လက်ယှဉ်ပြိုင်လာရဖို့ အသင်းတိမှာ ကိုပင်ဟေဂင်၊ ဂါလာတာဆာရေး၊ မန်ယူ၊ နာပိုလီ၊ ဘရာဂါ၊ PSG၊ နယူကာဆယ်၊ AC မီလန်၊ ပေါ်တိုနဲ့ ရှက်တာ ဒွန်နက် အသင်းတို့ ဖြစ်ပြီးကေ စုစုပေါင်း 10 သင်း ကျန်ဟိနေသေးရေလို့ သိရပါရေ။ ဆယ်ခေါက်သင်း အဆင့်သို့ တက်ရောက်ထားရေ 12 သင်းမှာတော့ ဘိုင်ယန်မြူနစ်၊ ရီယယ်မက်ဒရစ်၊ ဆိုစီဒတ်၊ အင်တာမီလန်၊ အက်တလက်တီကို၊ လာဇီယို၊ ဒေါ့မွန်၊ မန်စီးတီး၊ လိုက်ဇစ်၊ ဘာစီလိုနာ၊ အာဆင်နယ်နဲ့ PSV အသင်းတို့ ဖြစ်ကေပါရေ။ ချန်ပီယံလိဂ် အုပ်စု နောက်ဆုံးပွဲစဉ် ခြောက်ကိုတော့ လာဖို့ ဒီဇင်ဘာ 13 ရက်နဲ့ 14 ရက်နေ့တိမှာ ယှဉ်ပြိုင်ကစားလာဖို့ ဖြစ်ပြီးကေ အုပ်စုတတိယရရေ အသင်းတိစွာ ယူရိုပါလိဂ်မှာ ဆက်လက်ကစားခွင့် ရဟိဖို့ ဖြစ်ကြောင်း သိဟိရပါရေ။ နောက်ဆုံးအနေနဲ့ ဖာတီနဲ့ လမ်ပေ ယူရိုပါလိဂ်ပွဲ မပါဝင်ရေလို့ ဒီဇာဘီ အတည်ပြုလိုက်တေ သတင်းကိုလေ့ ပြောပြချင်ပါရေ။ တိုက်စစ်မှူး အန်ဆူဖာတီနဲ့ နောက်ခံလူ လမ်တေရို့စွာ ဒေနေ့ညကစားဖို့ AEK အသင်းနဲ့ ယူရိုပါလိဂ်ပွဲကို မပါဝင်ရေပဲ ကာလတစ်ခုကြာ အနားယူရဖို့ ဖြစ်ရေလို့ ဘရိုက်တန် နည်းပြ ဒီဇာဘီက နိုဝင်ဘာလ 29 ရက်နေ့ ပွဲကို သတင်းစာရှင်းလင်းပွဲမှာ ပြောကြားလိုက်ပါရေ။ ဘာစီလိုနာက အငှားခေါ်ယူထားရေ တိုက်စစ်မှူး ဖာတီနဲ့ အသင်းနောက်ခံလူ လမ်တေရို့စွာ နိုဝင်ဘာလ 25 ရက်နေ့က ဖောရက်စ်အသင်းကို 3 ဂိုး 2 ဂိုးနဲ့ အနိုင်ရခါရေ ပရီးမီးယားလိဂ်ပွဲမှာ ဒဏ်ရာရခါကေစွာပါ။ လမ်တေနဲ့ ဖာတီရို့ နှစ်ယောက်စလုံးစွာ ဒဏ်ရာက ဘေးဖယ်ထားရပါရေ။ ဒဏ်ရာပြဿနာက အသင်းအတွက် ခက်ခဲမှုတစ်ခုပါ။ ယေကေလေ့ အနိုင်ရအောင် ဟိကစားသမားတိနဲ့ ယှဉ်ပြိုင်လာပါဖို့လို့ နည်းပြ ဒီဇာဘီက ဆိုပါရေ။ ဘရိုက်တန်စွာ အုပ်စု B မှာ လေးပွဲကစားရပြီး ရမှတ် 7 မှတ်နဲ့ ဒုတိယနေရာမှာ ရပ်တည်နေပြီးကေ မာဆေးသင်းနဲ့ 1 မှတ်ကွာနေပါရေ။ ဟုတ်ပါရေ၊ အေနေ့ညစပါ သတင်းအစီအစဉ်ကိုတော့ခါ ကျွန်တော်နဲ့အတူ မချွန်တညိုရို့က တင်ဆက်ပီးခါကေစွာ ဖြစ်ပါရေ။ ကျွန်တော်ရို့ RK Present Media က ထုတ်လွှင့်တင်ဆက်ပီးနေရေ အစီအစဉ်တိကို နေ့စဉ်နေ့တိုင်း မုထော 8 နာရီနဲ့ ညစပါ 8 နာရီရို့မှာ RK Present Media Facebook Page၊ YouTube၊ Telegram Channel၊ Website နဲ့ Google Podcast ရို့မှာလည်း ဝင်ရောက်နားထောင်နိုင်ပါရေ။ အာရက္ခပြည်သူပြည်သား မိဘပြည်သူအပေါင်းတို့ ကျန်းမာရေးနဲ့ စိတ်ဝမ်းအေးချမ်းပြီးကေ လက်ရှိကြုံတွေ့နေရတဲ့ အခက်အခဲအကျပ်အတည်းကနေ အမြန်ဆုံးလွတ်မြောက်နိုင်ပါစေလို့ ကျွန်တော် RK Present Media ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါရေ။ နားထောင်အားပေးခါလို့လည်း ကျေးဇူးအထူးတင်ပါတယ်။